Justice cannot be compromised. ଆଗାମୀ ଦିନରେ ଯଦି ସେମାନେ ଆଗକୁ ଆଉ ଗୋଟେ ପାଦ ବି ବଢ଼ନ୍ତି, ତାହେଲେ ଏଠି ବ୍ରିଟିଶ ଭଳିଆ ଲଢ଼େଇ ହେବ। ଏଠି ରକ୍ତର ସୁଅ ଛୁଟିବ ପଛେ, ଏ ମୟୂରଭଞ୍ଜକୁ କେବେ ବି ବିଭାଜନ କରିବାକୁ ଦେବ ନାହିଁ ଜିଲ୍ଲା ପେସା ଗ୍ରାମ ସଭା କୋଅର୍ଡିନେସନ କମିଟି। ଏବଂ ଶିମିଳିପାଳ ପାଦଦେଶରେ ବସବାସ କରୁଥିବା ଆଦିବାସୀମାନଙ୍କୁ ଡିସପ୍ଲେସ୍ କରିବାର ଏଇଟା ଗୋଟେ ତାଙ୍କର ଷଡ଼ଯନ୍ତ୍ର। ଆଦିବାସୀମାନଙ୍କୁ ଭାଗ ଭାଗ କରିଦେବାର ଗୋଟେ ଷଡ଼ଯନ୍ତ୍ର, ଆଦିବାସୀମାନଙ୍କର ଏକତାକୁ ଭାଙ୍ଗିବାର ଏକ ଷଡ଼ଯନ୍ତ୍ର। ହେଲେ ମୟୂରଭଞ୍ଜ ମାଟି ମାକୁ କେବେ ବି ଭାଗ କରିବାକୁ ଆମେ ଦେବୁ ନାହିଁ। ଏବେ ବି ଆମେ ଚେତା ଦେଉଛୁ, ଜିଲ୍ଲା ପେସା ଗ୍ରାମ ସଭା କୋଅର୍ଡିନେସନ କମିଟି ସେମାନେ ନିବୃତ୍ତ ହୁଅନ୍ତୁ, ଆଉ ଏ ଚିନ୍ତାଧାରା ତାଙ୍କ ଭେଜାରୁ ହଟାନ୍ତୁ, ଆଉ ନହେଲେ ହଜାର ହଜାର ତୀର ବର୍ଷା ବାହାରିବ, ତାଙ୍କ ଛାତି ଭେଜା ସବୁ ଉଡ଼ିଯିବ। ଏକଥା କହୁଛି ଏବଂ କରିକି ବି ଦେଖେଇବ ଆଗାମୀ ଦିନରେ ଜିଲ୍ଲା ପେସା ଗ୍ରାମ ସଭା କୋଅର୍ଡିନେସନ କମିଟି। ସେମାନେ କୁଚକ୍ରାନ୍ତରେ ନିବୃତ୍ତ ହୁଅନ୍ତୁ, ଏବେ ବି ସମୟ ଅଛି, ଏ ଚିନ୍ତାଧାରା ତାଙ୍କ ଭେଜାରୁ ହଟାନ୍ତୁ। ଏ କୁଚିନ୍ତା କେବେ ବି ନେଇ ତାଙ୍କ ମନରେ ମୟୂରଭଞ୍ଜ ଡିଷ୍ଟ୍ରିକ୍ଟକୁ ସ୍ୱପ୍ନ ନ ଦେଖନ୍ତୁ ସେମାନେ ଭାଗ କରିବା ପାଇଁ। ଆଉ ତା ନହେଲେ ଆଗାମୀ ଦିନରେ ଜିଲ୍ଲା ପେସା ଗ୍ରାମ ସଭା କୋଅର୍ଡିନେସନ କମିଟି ଯେମିତି ବ୍ରିଟିଶ ବିରୁଦ୍ଧରେ ଲଢ଼େଇ ହେଇଥିଲା, ବାବା ତିଲକା, ବୀର ବିର୍ସା ମୁଣ୍ଡା, ସିଦ୍ଧୋ କାହ୍ନୁ ଫୁଲୋ ଝାନୋ ଚାନ୍ଦ ଭାଇର ଧନୁ ତୀର ବାର୍ସା ଧରି ଆମେ ତାଙ୍କ ସହିତ ଲଢ଼େଇ କରିବୁ, ହେଲେ ବି ମୟୂରଭଞ୍ଜକୁ ଆମେ ଭାଗ କରିବାକୁ ଦେବୁ ନାହିଁ। ଆପଣଙ୍କ ନାଁ, ଗାଁ ପରିଚୟ ଟିକେ ଦେବେ। ନମସ୍କାର। ଜିଲ୍ଲା ପେସା ଗ୍ରାମ ସଭା କୋଅର୍ଡିନେସନ କମିଟି ଉଦଳା ବ୍ଲକ ସଭାପତି ରବୀନ୍ଦ୍ରନାଥ ଟୁଡୁ। ଆଜ୍ଞା, ଆଜି ଉଦଳା ସବ୍ କଲେକ୍ଟର ଅଫିସକୁ ଆସିଛନ୍ତି, ଆପଣ କ'ଣ? ଆଜି ଆମେ ସବ୍ କଲେକ୍ଟର ଅଫିସକୁ ଆସିଥିଲୁ ଯେ ଏକ ଦାବିପତ୍ର ନେଇ ସବ୍ କଲେକ୍ଟରଙ୍କ ଜରିଆରେ ମହାମହିମ ରାଷ୍ଟ୍ରପତିଙ୍କୁ ଆମେ ମୟୂରଭଞ୍ଜ ବିଭାଜନ ପ୍ରତିବାଦରେ ଦାବିପତ୍ର ଦେବା ପାଇଁ ଆସିଥିଲୁ। ଏହାର ଦାବି ଗୁଡ଼ାକ କ'ଣ କ'ଣ ରହୁଛି ଆପଣଙ୍କ? ଆମର ଦାବି ହେଉଛି, ଆମର ଯେଉଁ ଅଖଣ୍ଡ ମୟୂରଭଞ୍ଜ, ଅଖଣ୍ଡ ମୟୂରଭଞ୍ଜକୁ ବିଭାଜନ କରିବା ପାଇଁ ଯେଉଁ ଅନୁପ୍ରବେଶକାରୀମାନଙ୍କର ମତ ଯେଉଁ ସ୍ୱର ଉତ୍ତୋଳନ କରିଛନ୍ତି, ତାର ପ୍ରତିବାଦରେ ଆମେ ଆଜି ସବ୍ କଲେକ୍ଟର ନିକଟରେ ଆସିକରି ଅଫିସରେ ଦାବିପତ୍ର ଦେଲୁ ମହାମହିମ ରାଷ୍ଟ୍ରପତିଙ୍କୁ। ଏ ମୟୂରଭଞ୍ଜ ଡିଷ୍ଟ୍ରିକ୍ଟକୁ କେବେ ବି ଆମେ, ଅଖଣ୍ଡ ମୟୂରଭଞ୍ଜକୁ ଆମେ କେବେ ବି ଭାଗ କରିବାକୁ ଦେବୁ ନାହିଁ। ଆଉ ଯେଉଁ ଅନୁପ୍ରବେଶକାରୀମାନେ ଏ ଚିନ୍ତାଧାରାକୁ ନେଇ ଆଜି ସ୍ୱରୋତ୍ତୋଳନ କରିଛନ୍ତି, ମୁଁ ଏଠି ତାଙ୍କୁ ଚେତାବନୀ ଦେବା ପାଇଁ ଚାହୁଁଛୁ ଯେ ଏ ଜିଲ୍ଲା ପେସା କୋଅର୍ଡିନେସନ୍ କମିଟି ତାଙ୍କୁ ଚେତା ଦେବା ପାଇଁ ଚାହୁଁଛି ଯେ, ତାଙ୍କୁ ଚେତାଇ ଦେବାକୁ ଆମେ ଚାହୁଁଛୁ ଯେ ଏ କୁଚିନ୍ତା କେବେ ବି ନେଇ ତାଙ୍କ ମନରେ ମୟୂରଭଞ୍ଜ ଡିଷ୍ଟ୍ରିକ୍ଟକୁ ସ୍ୱପ୍ନ ନ ଦେଖନ୍ତୁ ସେମାନେ ଭାଗ କରିବା ପାଇଁ। ଆଉ ତା ନହେଲେ ଆଗାମୀ ଦିନରେ ଜିଲ୍ଲା ପେସା ଗ୍ରାମ ସଭା କୋଅର୍ଡିନେସନ୍ କମିଟି ଯେମିତି ବ୍ରିଟିଶ ବିରୁଦ୍ଧରେ ଲଢ଼େଇ ହେଇଥିଲା, ବାବା ତିଲକା, ବୀର ବିର୍ସା ମୁଣ୍ଡା, ସିଦ୍ଧୋ କାହ୍ନୁ ଫୁଲୋ ଝାନୋ ଚାନ୍ଦ ଭାଇର ଧନୁ ତୀର ବାର୍ସା ଧରି ଆମେ ତାଙ୍କ ସହିତ ଲଢ଼େଇ କରିବୁ, ହେଲେ ବି ଏଇ ମୟୂରଭଞ୍ଜକୁ ଆମେ ଭାଗ କରିବାକୁ ଦେବୁ ନାହିଁ। ମୟୂରଭଞ୍ଜ ଭାଗ ହେଲେ ଆପଣମାନଙ୍କର ଯେଉଁ ଆଦିବାସୀମାନଙ୍କର ଡେଭଲପମେଣ୍ଟ ହେବ ବୋଲି କହୁଛନ୍ତି, ସେଇଟା ସେ ବାବଦକୁ କ'ଣ କହିବେ? ନିଶ୍ଚିତ ଭାବରେ ତାଙ୍କର ଉଦ୍ଦେଶ୍ୟ ରହୁଛି ଆମ ଶିମିଳିପାଳରେ ଯେଉଁ ଖଣି ଖାଦାନ ଅଛି, ଯେଉଁ ମୂଲ୍ୟବାନ ଗଛ ଅଛି, ଏସବୁକୁ ଲୁଟିବା ପାଇଁ, ଆମର ଖଣି ଖାଦାନକୁ ଲୁଟିବା ପାଇଁ, ଏ ମୟୂରଭଞ୍ଜର ପ୍ରାକୃତିକ ସମ୍ପଦକୁ ଲୁଟିବା ପାଇଁ। ହେଲେ ସେମାନେ ଏ ସ୍ୱପ୍ନ କେବେ ବି ଦେଖନ୍ତୁ ନାହିଁ, ହେଲା, ଏ ସ୍ୱପ୍ନ କେବେ ବି ଦେଖନ୍ତୁ ନାହିଁ। ଆମେ ତାକୁ ଚେତାଇ ଦେଉଛୁ, ଜିଲ୍ଲା ପେସା ଗ୍ରାମ ସଭା coordination committee. Justice can't B compromise. ଆଗାମୀ ଦିନରେ ଯଦି ସେମାନେ ଆଗକୁ ଆଉ ଗୋଟେ ପାଦ ବି ବଢ଼ନ୍ତି, ତାହେଲେ ଏଠି ବ୍ରିଟିଶ ଭଳିଆ ଲଢ଼େଇ ହେବ। ଏଠି ରକ୍ତର ସୁଅ ଛୁଟିବ ପଛେ, ଏ ମୟୂରଭଞ୍ଜକୁ କେବେ ବି ବିଭାଜନ କରିବାକୁ ଦେବ ନାହିଁ ଜିଲ୍ଲା ପେସା ଗ୍ରାମ ସଭା କୋଅର୍ଡିନେସନ୍ କମିଟି। ଆଉ ଗୋଟେ ଏଇ ଶିମିଳିପାଳକୁ ନେଇକି ଏଇ ଯେଉଁ ଗୋଟେ କିଛି ସଂଗଠନ ମାଧ୍ୟମରେ ବା ଅନ୍ୟାନ୍ୟ କିଛି ଯେଉଁ ସଂଗଠିତ ଭାବରେ କିଛି ଏ ଲୋକ ଯେଉଁ ପ୍ରୋଟେକ୍ସନ୍ ଦେଉଛନ୍ତି, କହୁଛନ୍ତି, ଡିମ୍ ଡିମ୍ ପିଟୁଛନ୍ତି ଯେ ଶିମିଳିପାଳକୁ ବଞ୍ଚେଇବା ଏବଂ ଶିମିଳିପାଳକୁ ବଞ୍ଚେଇ ତାକୁ ଟୁରିଜିମ୍ ପ୍ଲେସ୍ କରିବା ପାଇଁ, ତା ବାବଦକୁ ଆପଣ କ'ଣ କହିବେ? ଏଇଟା ଗୋଟେ ବିଭିନ୍ନ ପ୍ରକାର ଆଳରେ ଆଦିବାସୀମାନଙ୍କୁ ବୋକା ବନେଇବାର ଗୋଟେ ଯୋଜନା ଏବଂ ଶିମିଳିପାଳ ପାଦଦେଶରେ ବସବାସ କରୁଥିବା ଆଦିବାସୀମାନଙ୍କୁ ଡିସପ୍ଲେସ୍ କରିବାର ଏଇଟା ଗୋଟେ ତାଙ୍କର ଷଡ଼ଯନ୍ତ୍ର। ଆଦିବାସୀମାନଙ୍କୁ ଭାଗ ଭାଗ କରିଦେବାର ଗୋଟେ ଷଡ଼ଯନ୍ତ୍ର, ଆଦିବାସୀମାନଙ୍କର ଏକତାକୁ ଭାଙ୍ଗିବାର ଏକ ଷଡ଼ଯନ୍ତ୍ର। ହେଲେ ମୟୂରଭଞ୍ଜ ମାଟି ମାକୁ କେବେ ବି ଭାଗ କରିବାକୁ ଆମେ ଦେବୁ ନାହିଁ। ଏବେ ବି ଆମେ ଚେତା ଦେଉଛୁ, ଜିଲ୍ଲା ପେସା ଗ୍ରାମ ସଭା କୋଅର୍ଡିନେସନ୍ କମିଟି, ସେମାନେ ନିବୃତ୍ତ ହୁଅନ୍ତୁ ଆଉ ଏ ଚିନ୍ତାଧାରା ତାଙ୍କ ଭେଜାରୁ ହଟାନ୍ତୁ, ଆଉ ନହେଲେ ହଜାର ହଜାର ତୀର ବର୍ଷା ବାହାରିବ, ତାଙ୍କ ଛାତି ଭେଜା ସବୁ ଉଡ଼ିଯିବ। ଏକଥା କହୁଛି ଏବଂ କରିକି ବି ଦେଖେଇବ ଆଗାମୀ ଦିନରେ ଜିଲ୍ଲା ପେସା ଗ୍ରାମ ସଭା କୋଅର୍ଡିନେସନ କମିଟି। ସେମାନେ କୁଚକ୍ରାନ୍ତରେ ନିବୃତ୍ତ ହୁଅନ୍ତୁ, ଏବେ ବି ସମୟ ଅଛି, ଏ ଚିନ୍ତାଧାରା ତାଙ୍କ ଭେଜାରୁ ହଟାନ୍ତୁ। ଆପଣଙ୍କ ନାଁ, ଗାଁ ପରିଚୟ ଦେବେ। ସମସ୍ତଙ୍କୁ ନମସ୍କାର। ମୋର ନାମ ସୁନାରାମ ଟୁଡୁ, ଗାଁ ହେଲା ସାନଜୁନପାଳ। କାହିଁକି ସବ୍ କଲେକ୍ଟରଙ୍କ ଅଫିସକୁ ଆସିଥିଲେ? ଆମେ ଆସିଥିଲୁ ଯେ ଅଖଣ୍ଡ ମୟୂରଭଞ୍ଜକୁ ବିଭାଜନ କରିବା ପାଇଁ କିଛି ମୁଷ୍ଟିମେୟ ଲୋକ ଯେଉଁ ଚକ୍ରାନ୍ତ କରୁଛନ୍ତି, ସେ ଅଖଣ୍ଡ ମୟୂରଭଞ୍ଜକୁ ଆମେ ଭାଗ କରିବାକୁ ଦେବୁନି। ଏ ବିଷୟରେ ଆମେ କଲେକ୍ଟରଙ୍କ ପାଖକୁ ଆସିଥିଲୁ ଏବଂ ଏହାର ପ୍ରତିବାଦରେ ଆମେ ମହାମହିମ ରାଷ୍ଟ୍ରପତିଙ୍କୁ ଦେବା ପାଇଁ କଲେକ୍ଟରଙ୍କୁ ଅବଗତ କରାଇଲୁ। ଆପଣଙ୍କର ଯେଉଁ ଏଇ ମୟୂରଭଞ୍ଜରେ ବିଭିନ୍ନ ପ୍ରକାର ଆଦିବାସୀ ଡେଭଲପମେଣ୍ଟ ପାଇଁ କେଉଁଠି ଉଡ଼ାଜାହାଜ ପଡ଼ିଆ ହେଉଛି, କେଉଁଠି କମ୍ପାନୀ ହେବାର ପାଇଁ ଯୋଜନା କରୁଛନ୍ତି, କେଉଁଠି ବନ୍ଧ ହେବା ପାଇଁ ଯୋଜନା କରୁଛନ୍ତି ଏବଂ ମୟୂରଭଞ୍ଜରେ ଏଇ ଯେଉଁ ସୁବର୍ଣ୍ଣରେଖା କେନାଲ ମାଧ୍ୟମରେ ଆପଣମାନଙ୍କର ଡେଭଲପମେଣ୍ଟ ବହୁତ ହେବ ବୋଲି ସେମାନେ ଯେଉଁ ଡିମ୍ ପିଟୁଛନ୍ତି, ସେ ବାବଦକୁ କ'ଣ କହିବେ? ତ ଏହା ବାବଦକୁ ମୁଁ କହିବି ଯେ ଆଦିବାସୀମାନଙ୍କୁ ବୋକା ବନାଇବାର ଏହା ଗୋଟେ ପ୍ରୟାସ ଚାଲିଛି। ଯେ ଆଦିବାସୀ ତ ଜାଣିନାହାନ୍ତି ଯେ ଆମ ଅଞ୍ଚଳରେ ଡ୍ୟାମ୍ ହେଲେ କ'ଣ ଅସୁବିଧା ଆମର ହେବ, ସେମାନେ ଏହା ଭିତରେ କିଛି ଜାଣିନାହାନ୍ତି। ଯଦି ଏ ଡ୍ୟାମ୍ ଆମ ଅଞ୍ଚଳରେ କରାଯିବ, ଏହା ଯେ ଶିମିଳିପାଳର ଯେତିକି ଖଣିଜ ସମ୍ପଦ ଅଛି ଏବଂ ଆମର ଖଣି ଖାଦାନ ପାଇଁ ଏହା ଡ୍ୟାମ୍ କରାହେଉଛୁ। ମାନେ ଆପଣ କହିବା ପାଇଁ ଚାହୁଁଛନ୍ତି ଯେ ଡ୍ୟାମ୍ ହେଲେ ସେ ଡ୍ୟାମ୍ ପାଖରୁ ଏଇଟା ଚାଷ ପାଇଁ ନୁହେଁ, ଡ୍ୟାମ୍ଟା ଚାଷ ପାଇଁ ନୁହେଁ, ସେଇଟା ଖଣି ଖାଦାନ ପାଇଁ ଡ୍ୟାମ୍ଟା କରାହେଉଛୁ। ପାଣିର ଆବଶ୍ୟକ ବୋଲି ସେମାନେ, ଆଜ୍ଞା, ଡ୍ୟାମ୍ କରୁଛନ୍ତି। ଉଡ଼ାଜାହାଜ ପଡ଼ିଆ କ'ଣ ପାଇଁ କରୁଛନ୍ତି? ଉଡ଼ାଜାହାଜ ପଡ଼ିଆ ତ ସେଇଟା ଆମେ ସେ ବିଷୟରେ କିଛି ଆମର ଅଭିଜ୍ଞତା ନାହିଁ ଯେ ଏଠି ଉଡ଼ାଜାହାଜ ପଡ଼ିଆ ହେଲେ ଏଇ ଅଞ୍ଚଳର ବାସୀ ଉପକୃତ ହେବେ କି ଚାକିରି ପାଇବେ, ତାହା କିନ୍ତୁ ସମ୍ଭବ ନୁହେଁ। କିନ୍ତୁ ବାହାରୁ ଲୋକ ଆସିକି ସେଠି ଅନୁପ୍ରବେଶ କରିବେ ଏବଂ ସେମାନେ ଚାକିରି ପାଇବେ। ତେଣୁ ବାହାର ଲୋକଙ୍କର ଡେଭଲପ୍ ହେବ, ଆମ ଆଦିବାସୀମାନଙ୍କର ଯେ ଖାଲି ବିସ୍ଥାପନ ହିଁ ବିସ୍ଥାପନ ହେବ, ତା ବ୍ୟତୀତ ଆଉ କିଛି ଉପକାର ହେବନି।